ນີ້ຄືບໍລິເວນທົ່ງໄຮ່ທົ່ງນາແຖວບ້ານນາຕານ ຕຳບົນນາຕານ ອຳເພີເຕົ່າງ່ອຍເດ້. ຕອນເຊົ້າມື້ນີ້ຜູ້ຂ້າປານຄຳພາຊົມ ພາມາຊົມນາແຖວບ້ານນາຕານ ຫຼືວ່າທາງໄປເບິ່ງໃບສີມານາຕານເດ້. ມັນຊິມີສະພານພີ່ນ້ອງນີ້ ມີສະພານ ສະພານໄມ້ໄດ໋ນີ້ ຊິມີສະພານໄມ້ ເຂົາເຈົ້າເຮັດໄວ້ ສ້າງແປງໄວ້ສະໄໝພຸ້ນໃດ໋ ຜູ້ໃຫຍ່ນິເວດຜູ້ໃດອັນສ້າງໄວ້ອັນນີ້ ເພິ່ນກະສຽນແລ້ວ ຜູ້ໃຫຍ່ນິເວດ ເຫຼືອແຕ່ຕຳນານເພິ່ນ ແຕ່ວ່າເພິ່ນເປັນຜູ້ສ້າງຜູ້ແປງສະພານໄປເບິ່ງໃບສີມານາຕານນີ້. ມື້ນີ້ຜູ້ຂ້າປານຄຳພາຊົມ ພາມາຊົມສະພານ ສະພານໄມ້ພີ່ນ້ອງ ຜູ້ໃຫຍ່ນິເວດເພິ່ນສ້າງໄວ້ ສະໄໝເພິ່ນຍັງດຳລົງເປັນຜູ້ໃຫຍ່ບ້ານ ຕອນເພິ່ນຍັງເປັນຕຳແໜ່ງຜູ້ໃຫຍ່ຢູ່ ເພິ່ນສ້າງເພິ່ນແປງໄວ້ຄັກໄດ໋ ຜູ້ໃຫຍ່ນິເວດ ບ້ານນາຕານ ຕຳບົນນາຕານ ອຳເພີເຕົ່າງ່ອຍ. ນີ້ສະພານເພິ່ນຄັກໄດ໋ ເຂົ້າກໍຄັກພີ່ນ້ອງ ມື້ນີ້ເຂົ້າແຖວບ້ານນາຕານຄັກໄດ໋ ໂອ້ ນາເຂົາເຈົ້າງາມແທ້ໆ ໂອ້. ມື້ນີ້ປານຄຳພາຊົມມາແຕ່ເຊົ້າໄດ໋ ມື້ນີ້ພາມາຊົມສະພານໃບສີມານາຕານ ບັນຍາກາດຄັກພີ່ນ້ອງ ຫຼຽວເບິ່ງເຂົ້າງາມສູງແທ້ໃດ໋ ເຂົ້າແຖວບ້ານນາຕານນີ້. ສະພານນີ້ກະເຂົາເຈົ້າສ້າງແປງໄວ້ໄດ້ຄັກດີເດ້ ມຸມຄັກໄດ໋ນີ້ ມຸມລ້ຽວຂວາຂອງເພິ່ນ ເຂົ້າກໍງາມ ນາດຳເຂົາເຈົ້າງາມເດ້ນີ້ ເຂົ້ານາດຳເຂົາເຈົ້າງາມເດ້. ຍ່າງໄປກິນນີ້ກະປະມານ 400 ເມັດປະມານນີ້ ກໍຊິຮອດໃບສີມານາຕານພີ່ນ້ອງນີ້. ຕອນນີ້ກຳລັງຍ່າງໄປເດ້ ຍ່າງໄປເບິ່ງໃບສີມານາຕານ ບ້ານນາຕານ. ມື້ນີ້ຜູ້ຂ້າມາແຕ່ເຊົ້າເດ້ ມື້ນີ້ມາແຕ່ເຊົ້າເດ້ ມາເອົາພາບສວຍງາມຂອງໄຮ່ນາແຖວບ້ານນາຕານ ຫຼືວ່າເຂົ້າແຖວບ້ານນາຕານ. ໃຜຢາກມາທ່ຽວມາຊົມກະມາໄດ້ພີ່ນ້ອງ ມາຖ່າຍໂຊຟີ ມາເບິ່ງໃບສີມາ ໃບສີມາຫີນ ມີທັງໝົດຢູ່ເກົ້າໃບເດ້ ເກົ້າໃບ. ໃບທີເກົ້ານີ້ຄົ້ນພົບນຳຫຼັງເດ້ ມີຜູ້ເຖົ້າມາຂຸດຈີລໍແລ້ວ ມາພໍ້ອີກໃບໜຶ່ງ ເລີຍເປັນໃບທີເກົ້າ. ຜູ້ຂ້າກໍເອົາມາອອກຄລິບແຕ່ຊ່ວງນະ ໄປລົງຄລິບຂອງຕິກຕັອກ ມີຍອດວິວເຂົ້າເບິ່ງ ໂອ້ ຫຼາຍພໍສົມຄວນພີ່ນ້ອງ. ອັນຄລິບຂອງຕິກຕັອກຊ່ວງນັ້ນໄດ້ຜູ້ຂ້າມາລົງ ກໍຄືການຮັບຊົມ ລ້ານຫົກພີ່ນ້ອງ ຕິກຕັອກ ຕິກຕັອກໄດ້ໃບສີມານາຕານ. ມື້ນີ້ມາເອົາພາບບັນຍາກາດໃນສະພານບ້ານນາຕານ ຕຳບົນນາຕານ ອຳເພີເຕົ່າງ່ອຍແຫຼະ ຕອນເຊົ້າໄດ໋. ມື້ນີ້ປານຄຳພາຊົມມາຕອນເຊົ້າໄດ໋ ເອົາພາບສະພານສວຍງາມ ແລ້ວກໍເຂົ້າງາມບ້ານນາຕານພີ່ນ້ອງ ງາມແທ້ ຈັກນາໃຜເດ້ພຸ້ນ ນາໃຜເດ້ງາມແທ້ພີ່ນ້ອງພຸ້ນ ນາເຂົາເຈົ້າງາມແທ້ ເຂົ້ານາດຳພີ່ນ້ອງ ງາມໆເດ້ ບໍ່ແມ່ນອັນນາຫວ່ານນະ ເບິ່ງແລ້ວນີ້ນາດຳອັນນີ້ນີ້. ເຈົ້າຂອງນາເພິ່ນເຫັນຄລິບປານຄຳພາຊົມ ເພິ່ນກໍຊິເວົ້າດອກ ນາຜູ້ເຈົ້າແຫຼະ ເພິ່ນຊວນນັ້ນນະ ແມ່ນເພິ່ນເຫັນຄລິບຜູ້ຂ້າໄດ໋ ແຕ່ຜູ້ຂ້າບໍ່ຈັກວ່ານາໃຜເດ້ ນາຍາແມ່ລືມບໍ່ເນາະ ສົງໄສເດ້ ສົງໄສຢ້ານເປັນນາຍາແມ່ລືມບ້ານນາຕານຢູ່. ນີ້ແຫຼະຄືສະພານໄປເບິ່ງໃບສີມານາຕານແຫຼະພີ່ນ້ອງນີ້ ສ້າງໄວ້ສະໄໝທ່ານຜູ້ໃຫຍ່ນິເວດ ເພິ່ນຍັງດຳລົງຕຳແໜ່ງເປັນຜູ້ໃຫຍ່ບ້ານໄດ໋ ແຕ່ຕອນນີ້ເພິ່ນກະສຽນແລ້ວ. ມື້ນີ້ຜູ້ຂ້າປານຄຳພາຊົມພາມາເບິ່ງສະພານ ແລະ ສະພານຄັກນາງາມຂອງໄທບ້ານນາຕານ ຕຳບົນນາຕານ ແລະ ອຳເພີເຕົ່າງ່ອຍ. ບັນຍາກາດຄັກພີ່ນ້ອງ ສະພານໄປເບິ່ງໃບສີມານາຕານນີ້ ແລ້ວກໍມີຜູ້ໃຫຍ່ຈະຫຼວດໄດ໋ ສ້າງແປງຕໍ່ ວ່າງ່າຍ ມັນດອກເພິ່ນເຮັດໃໝ່ໄດ໋ນີ້ ຜູ້ໃຫຍ່ຈະຫຼວດເພິ່ນເຮັດໃໝ່ໆ ຄັກໄດ໋ ເພິ່ນສືບສານຕໍ່ຈາກຕຳແໜ່ງຂອງຜູ້ໃຫຍ່ບ້ານໃໝ່ເນາະ. ມັນດອກໄດ້ຊ່ວງໜຶ່ງມັນຫັກ ແຕ່ເພິ່ນເຮັດໃໝ່ນີ້ຄັກ ທ່ານຜູ້ໃຫຍ່ເພິ່ນເຮັດໃໝ່ ຜູ້ໃຫຍ່ຄົນທີສອງຄືທ່ານຜູ້ໃຫຍ່ຈະຫຼວດໄດ້ສ້າງແປງໄວ້ເດ້ນີ້. ສະພານເພິ່ນນີ້ຄັກໆ ເບິ່ງແລ້ວເຂົ້າກໍງາມປີນີ້ ກີ້ນີ້ເຫັນເຈົ້າຂອງເພິ່ນປ້ານຢູ່ໄດ໋ ປ້ານຄັນນາຈັກໄປທາງໃດແລ້ວ ມື້ກີ້ນີ້ ຂ້ອຍມາແຕ່ໄກເຫັນຢູ່ໄດ໋. ບ້ານນາຕານກໍສົມຊື່ກັບບ້ານນາຕານ ພີ່ນ້ອງ ມີກົກຕານແລະເຈີນເທີນ ນັ້ນແຫຼະຄືກົກຕານສັນຍະລັກຂອງໄທບ້ານນາຕານ ຕຳບົນນາຕານ ອຳເພີເຕົ່າງ່ອຍ. ໄດ້ມາບ້ານນາຕານຕ້ອງມີກົກຕານ ພີ່ນ້ອງ. ນີ້ແຫຼະຄືກົກຕານບ້ານນາຕານ ມີຢູ່ສອງຕົ້ນ. ພຸ້ນກໍຄ່ອຍໄປ ພຸ້ນກໍຊິມີ ໃນເຂົ້າໄປກໍຊິມີໃບເສມານາຕານ ເກົ້າໃບຢູ່ໃນພຸ້ນແຫຼະ.